back to my YouTube channel ଆଉ ଓଡ଼ିଶା ଟ୍ରାଭେଲର୍‌କେ। ଆଉ ଆମେ ପଲେଇ ଆସିଛୁଁ ଆଜି ଆମର୍ ସୋନପୁର ଡିଷ୍ଟ୍ରିକ୍ଟର ଯେନ୍ଟା ବିନକାର ପାପକ୍ଷ, ଆଉ ଯାଉଁ ଦେଖମା। ଆମେ ଅଛୁଁ ଏଇଟା ସେ ରୋଡ଼ରେ, ଆଉ ଦେଖମା ଯାଉଁ, ଭିଉ ଏନ୍ଜୟ କର୍ମା। क्या बात है सर, क्या बात है सर, क्या बात! Oh my God! ବର୍ତ୍ତମାନ ଆମେ ପହଞ୍ଚି ଗଲୁନ ପାପକ୍ଷ ଘାଟ। ଆଉ ମନ୍ଦିର କିଛି ଦେଖ, ବହୁତ ୟୁନିକ୍ ଦିଶୁଛି। ଆଉ ଏଇଟା ସେ ବରଗଛ, ଯେନ୍ଟା କି ଗଙ୍ଗବଂଶର ରାଜା ଏଠାନେ ଗାଧିଥିଲେ ଆଉ ତାଙ୍କର ରୋଗ ଦୂର ହେଇଥିଲା। ଇନର ହିଷ୍ଟ୍ରି ତ ସଭେ ଜାଣିଥିବେ, ଆଉ କହେବାର୍ କେ ହିଁ ନାଇଁ ପଡ଼େ। କାଣା କେ କହେମା ଏଟା? ଗଙ୍ଗଦେବ। ଆଉ ଏଇଟା ସେ ନଦୀ, ଆମର ମହାନଦୀ ଏଇଟା। ସେତେବେଳେ ଆସିକି ଇ ଘାଟରେ ଯେତେବେଳେ ଗାଧିଥିଲେ, ତାଙ୍କର ଲୋକନ୍ ଠକ କେନ୍ତା ଦେଖୁଛନ୍ ଦେଖ। ରୋଗ ଭଲ୍ ହେଇଥିଲା। ଆଉ ଇନର ହିଷ୍ଟ୍ରି ସେଟା। ଆଉ ଇ ଗଛରେ ଦେଖ, ଏଇଟା ଯେନ୍ଟା ଇପାର ସେପାର ହେସନ୍ ଏଇଟା। ଆଉ ଏନ ଗୁଟେ ମସ୍ତ ଏଇଟା ଶିବ ମନ୍ଦିର ବି ଅଛନ୍, ଯେନ୍ଟା କି ଆଗେ ନନ୍ଦୀ ବାବା ଅଛନ୍। ଆଉ ସାଇଡ୍‌ରେ ମହାନଦୀ ଆଉ ବରଗଛ ପୁରା ଢାଙ୍କି ହେଇକିରି ଅଛେ, ମସ୍ତ ଦିଶୁଛେ। ଆଉ ଦେଖ, ଇଆଡ଼େ ସାଇଡ୍‌ରେ କାମ ଚାଲିଛେ, ଆଉ ଆମେ କିନ୍ଦ୍ରେ କିନ୍ଦ୍ରେ ସବୁଆଡ଼େ ଦେଖେଇଦେମା ଏବାଗା। କପିଲେଶ୍ୱର ବାବା ଏଇଟା ଅଛନ୍। ଆଉ ସବୁବେଲେ ମନ୍ଦିର ଇନ ଖୁଲା ଥିସି ପ୍ରାୟ ଟାଇମ୍। ଆଉ ଏଇଟା ସେ ବରଗଛ ଦେଖ, ବହୁତ ବଡ଼ ବରଗଛଟେ ଏଇଟା। ଆଉ ଗୁଟେ ବଡ଼ ହନୁମାନ ମନ୍ଦିର। ଭାଇ, ଆମର୍ ଓଡ଼ିଶାରେ ବି ଏନ୍ତା ଏନ୍ତା ଜାଗା ଅଛେ, ଯେନ୍ଟା କି ବୁଲବାର୍ ଲାଗି ବହୁତ ଭଲ୍ ଭଲ୍ ଜାଗା ମାନେ, ଟୁରିଷ୍ଟ ପ୍ଲେସ୍ ମାନେ ଅଛେ। ହେଲେ ସେ ଜାଗାକେ କେହି କ୍ୟାପଚର୍ ନାଇଁ କରବାର୍ କେ, ଆଉ ବହୁତ କମ୍ ଲୋକ୍ ଅଛନ୍ ଯେନ୍ଟା କି ଜାନି ପାରୁଛନ୍। ଏଇଟା ଆଉ ଗୁଟେ ଶିବ ମହାପ୍ରଭୁଙ୍କର ଯେନ୍ଟା ମୂର୍ତ୍ତି, ଏଇଟା ପ୍ରତିଷ୍ଠା ଚାଲିଛେ। ଏଇଟା ନୁହେଁ ହୁଏ ତାଲ୍ ଚାଲବା ମୂର୍ତ୍ତିଟା। ଆଉ ଜାଗା ବହୁତ ଶାନ୍ତି। ଦେଖ, ନଦୀ ସାଇଡ୍‌ରେ ବି ଅଛେ, ଯେନ୍ଟା କି ମହାନଦୀରେ ଏଇଟା ଗଙ୍ଗବଂଶର ରାଜା ଯେନ୍ଟା କୁଷ୍ଠରୋଗ ଟାଇମ୍‌ରେ ଘାସ। ଆଉ ଇଟା ସେ ବରଗଛ, ଯେନ୍ଟା କି ପ୍ରାୟ ଲୋକ୍ କହେସନ୍ କଥା ଅନୁସାରେ କି ଇନ ଗଲିକିରି ଯଦି ଗାଧଲେ ପ୍ରାୟ ନିଜର ଦୁଃଖ ଆଉ କଷ୍ଟ ଦୂର ହେସି ବୋଲିକିରି କଥାରେ ଅଛେ। ଆଉ ଦେଖ, ପ୍ରାୟ ଲୋକ୍ ଗଲି ବି ନାଇଁ ପାରନ୍ ଇ ଜାଗାରେ। ଆଉ ଭିଉ ଦେଖ ଗାଇସ୍। Oh my God! ये क्या है?